ရဲ့ဟာကိုကိုကိုမဆုံးမသေးသည်မြတ်ကိုကိုကိုမပြင်းသေးသည်မြတ်ဆရာမိဘတွေဘယ်လောက်ပဲဆုံးမဆုံးမကိုကိုဆုံးမနိုင်ပါတာလဲအရင်ခြေဆုံးဆိုပုဂ္ဂိုလ်ဖြစ်တယ်ကိုကိုတမူထားလေးစားတဲ့ပုဂ္ဂိုလ်တိုင်းဟာအကောင်းဆုံးဖြစ်အောင်ကိုယ်တိုင်ကြိုးစားကြရတာဖြစ်တယ် เสียมิบาสุสมะโลไล่นายเนี่ยก้าวอยู่ฉันตายะตลอดเสียมิบาเนี่ยสมมะโหนายอยู่ปี้ได้คําไม่มีกูรู้โกไรก็เดมายินเจ้ได้ลั้นจองตอนไล่ปี้กูโกไรกูกูปิ๊บๆหน่ายมาตาเลยโลกมาหลุดรอลูกองผิดตาผิดมิบาเสียสุสมะเลยสร้าลั้นหย่นปะอยู่ตะเต็ดหญ้าตาผิดตา ကိုယ်တိုင်လှုပ်တာမပါဘူးဆိုလို့ရှင်ပြပြီးစုံနဲ့ယဉ်ကျေးမှုဆိုတာမဖြစ်နိုင်တကယ်ပညာရှိသူတော်ကောင်းတွေမြတ်စွာဘုရားကိုယ်တိုင်ကလည်းတရားတွေကိုတတိပေးတဲ့စကားမင်ကြားခဲ့တယ်တုံမေဟိကိစ္ဆံအတ္တပံလောတိလှုပ်တဲ့ကိစ္စတွေကိုမင်းတို့ဖြစ်ပြီးစူးစမ်းရမှာဖြစ်တယ် ငါကတော့လမ်းညွန်ပြတ်တာဆုံးမတဲ့ပုဂ္ဂိုလ်ပဲဖြစ်တယ်ဆိုတော့ဒါကအလုံးကိုမှတ်ကန်တာဖြစ်တယ်ဆုံးမတဲ့အတိုင်းလိုင်းနာသူမလိုင်းနာသူဆိုတာနှစ်မျိုးရှိတယ်လိုင်းနာတဲ့ပုဂ္ဂိုလ်တွေကကောင်းကျိုးချမ်းသာရပြီမလိုင်းနာတဲ့ပုဂ္ဂိုလ်ကကောင်းကျိုးချမ်းသာမရနိုင်ဘူးအဲ့ဒီအဓိပ္ပာယ်ကဘာလဲလို့ဆိုလို့ရှိရင်လူတွေဟာကိုယ့်ကိုယ်ကိုမဆုံးမနိုင်သေးသည်မြတ်သူများရ
ยะสะพะยากะอัตตาหิกีระดุฏฐโมสกูกูสมมาวะลွန်ขึ้นเด้ลูกเปียวตุเมียสมมาละล้วยเด้กูกูสมมาวะจะรอขึ้นเด้ดูสร้ากูกูนายองสมมาไหนเลยไม่ใช่จ้ะตุเมียกูจะสมมาดัดเด้อล้วยเด้กูสมมาดัดเด้กูกูไรงะ ตุ๊ยยาโกสมัตตะโลโกโกไรไล่หน่าหมู่ชินต้องหมู่จ้ะเนาะยาสว่าแค่ๆได้จ้ะถ้าจังหมู่อเปญสมาบัวยောက်ตัวได้มะจีเว้เนาะยะสว่ายะเยสมมามาสวยัตถาวารีตถาการีจะถาการีตถาวารีสระอเปญเนี่ยเลิกหาใกล้นี่เสียมั้ยโดสุเตียฮ้อได้บุญนี่ดิเป็นเนี่ยกูฮ้อได้เตียกูเปญนายามั้ยกูจ้ายามั้ยโดสุ กูอาจจะฮ้อพี่รอฮ้อไปตามนี่พี่รอฮ้อได้ไดกูอ่ะไม่ไล่หน่าวูสุรุษินทาอฮ้อตะตะอฮ้อตะตะอเปียวตะตะเนี่ยบ่าจูมาขึ้นมาบ่เนาะก้าวอยู่ชนะยะไหนน่ะบ่ฮู้แต่จังหมดกูฮ้อได้เตียกูเปลี่ยนพี่จ้าได้มั้ยกูโกไรไล่หน่าจิตต้องน่ะเว้ยพี่อ่ะยะถาวารีตถาการีกูเปียวตะหลูกูอ่ะเลิกอ่ะมั้ย လုတ်တယ်လို့လည်းပြောရမယ်လုတ်ထားတယ်လည်းပုံမပြောရဘူးသူတို့ဆိုလို့ရပေါ့เนาะအပြောနဲ့အလုတ်ဟာနှစ်ထွေးညီညာနေဖို့လိုရတယ်လောကလူတွေကအပြောနဲ့အလုတ်ဟာညီကြတာမေတ္တာမှာရှာတယ်เนาะအပြောနဲ့အလုတ်ဟာကိုင်းညီနေဖို့လိုရတယ်ကိုပြောသလိုကိုကလုတ်တယ်အပြောတက်တက်ကပြောရတာနဲ့လုတ်ရတာဘယ်အလွယ်တော့ဆိုပြောရတာလွယ်တယ် လောရခက်တယ်ဒါကြောင့်မို့အပြောနဲ့လုံးနေတာလေလွဲချော်နေတတ်တယ်အဲ့ဒါလို့မဖြစ်ရအောင်ဆုံးမသွန်သင်မှုတို့အရေးကြီးဆုံးကတော့ကိုယ့်ကိုယ်ရှင်ကျေးအောင်ဆုံးမမှုကိုယ့်ကိုယ်လမ်းပြနိုင်မှုဒါဟာအရေးကြီးတယ်အဲ့တော့ကိုယ့်ကိုယ်ဆုံးမဖို့ဆိုတာဘာတွေလိုအပ်တုံးဆိုပညာရှိတွေရဲ့ဆုံးမတွေများစွာသိဖို့လိုအပ်တယ်အဲ့ဒါကို တုတ္တလို့ခေါ်တယ်ဘဟုတ္တတ္တဘာဟုတ္တသင်္ဆသိပ္ပံဆဆိုတဲ့မြတ်စွာဘုရားရဲ့မင်္ဂလာတရားတော်တွေထဲမှာကိုဟာသူတော်ကောင်းတရားတွေကိုများစွာကြားနာဘူးတဲ့ပုဂ္ဂိုလ်ဖြစ်တယ်ကြားနာတယ်ဆိုတာသင်ယူတာပဲဖြစ်တယ်နာယူတယ်ဆိုတာသင်ကြားခြင်းသင်ယူခြင်းပဲဖြစ်တယ်တရားပွဲတွေကျင့်ပါပြီတရားနာတယ်ဆိုတာ
Yasavya bari hoge the le suragu, ten you chime chitipo. Shikika Nanet the Rapidajam. Tuta sure, don't move it, don't have chit.